AD 950မှ980တိဂေါပာလဒိုင်နက်စတီပါလာပါလာနော်ရှင်ပြားများတို့ဒီကလည်းပါလာပဲလောက်တာမဟုတ်လားအမျိုးဘာသာသာသနာဆောင်ချတာဆိုတော့ပူလာပါလာဓမ္မပါလာရထပါလာဒါမျိုးလောက်ဤဒီ955နဲ့980တိပါလေလေဂေါပာလဒိုင်နက်စတီရှိခုတယ်ဒါမျိုးအဲ့ဒါBuddhist country. Bayadi Chepyan Dalai Sala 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 Sala. Yabai Himoda Adi. Igani Bangladesh ka Alay. Taumai ka Biha Nayi Dane Lama. Gopala Dynasty. Now the Eri Khunia Khuna Segani. Khunia Shise Te Ati. Lavi. Dhamma Pala Dynasty. Pala no? Pala Dhamma Pala.အဲ့ဒါလေဘုဒ္ဓစ်အေဒီ950အဲ့ဒီလောက်ရောက်တော့မှအစ္စလာမ်ဘာသာတည်တော်နဲ့ဘုရားမဲ့မွေးတာနောက်တစ်ခါဓမ္မသုံးကတော့981မှ921အထိဒေဝပါလာဒိုင်နက်စတီပါလာနေယူမြို့ဘာသာသနာဆောင်ရောက်ရေးဆိုတာဘူးမလောက်တာမဟုတ်ဘူးအဲ့ဒီတော့မလောက်တာနောက်နံပါတ်4မဟာပါလာဒိုင်နက်စတီ sorry မဟိပါလာဒိုင်နက်စတီအဲ့ဒါက988 AD ကနေ1038ထိမဟိပါလာလာပြီးဘာသာညီကြီးဆောင်တရားဆောင်ရုံနဲ့မပြီးဘူးအမျိုးဆောင်ရုံနဲ့မပြီးဘူးမာသာသာသနာဆောင်ရုံနဲ့မပြီးဘူး။မဆောင်။ညီကြီးပါဆောင်။ဖိလစ်ပိုင်နိုင်ငံတောင်ပိုင်းနိပုံများသာသဘုံထစိုးရနေဆွေးနွေးပြီးတော့မွတ်စလင်စတိတ်ထောင်ပြီးပါလား။ထိုင်းနိုင်ငံတောင်ပိုင်းကိုယ်စဘုံထတယ်။65လောက်ပြေးသွားပြီ။မွတ်စလင်စတိတ်ထောင်လို့ကြိုးစားနေပါရေးကြည့်လားမဟိပါလာလိုတယ်မဟိပါလာဒိုင်နက်စတီကို988မှ1038အထိအဲ့တော့အစ္စလာမ်ကပေါ်လာပြီအဲ့ဒီနောက်ဓမ္မငါးမှာရာမပါလာဒိုင်နက်စတီ1089မှထောင်120အတိရာမပါလာဒိုင်နက်စတီပါဗျာအဲ့ဒါပါလာမင်းဆက်တည်အာလုံကိုတပည့်တော်စုစည်းလို့ရသလားအစ္စရဂုပရိယ3ခုကနေစုထားတာရသလား5ခုရှိပါပါလာမာဆောင်အမျိုးဆောင်ဘာသာဆောင်သာသနာဆောင်နောက်ဆုံးညီကြီးပါဆောင်ဘယ်လိုဖြစ်နောက်ဆုံးရာမပါလာကြတော့ဘုရားဘာသာဘယင်ကနေဟိန္ဒူဘယင်ပြောင်းသွားဘင်္ဂလားမှာဘင်္ဂလားမှာနော်အဲ့ဒီဟိန္ဒူဘယင်ရဲ့ခစ်ဒီလိုတော့ဘုရားဘာသာတန်ခါတော်တွေလည်းပဲရှိသေးတယ်ဒါပေမဲ့တိုင်းကြီး16တိုင်းထဲမှာကမ္ဘောဇာတိုင်းဆိုတာရှိကမ္ဘောဇာတိုင်းကလမောရီးယားမဟုတ်ရှမ်းပြည်မဟုတ်အီရန်ရဲ့အီရတ်ရဲ့တူရကီအဲ့ဒါကမ္ဘောဇာတိုင်းဘုရားအစ္စလိုပီးရီးယား၃ခုမှာကြည့်ပါအဲ့ဒီကမ္ဘောဇာတိုင်းကတူရကီမြင်းစည်းစစ်တပ်ကြီးဝင်လာ1120အားလုံးပြည်စံပါလာမလို့ဘုရားဘာသာနိုင်ငံတစ်ဖြစ်လဲရတယ်ဟိန္ဒူနိုင်ငံဖြစ်ပြတဲ့ဘင်္ဂောတစ်ခုလုံးเจ้านี่ยอพญาริยอพุ่งจีริยอกอลนตัพญาฉีมงเพชรีပြီးတော့ပြောင်းသွားလိုက်တာပါလာဒိုင်နက်စတီကြီးပျောက်ပြက်ပြီးတော့မှာမင်္ဂလာဖြစ်သွားเนาะအဲ့ဒါကိုဒီထ
ไทยแมกกาซีนสายเอเชียไม่ติดหูล่ะนี่ตอนนี้บาบิโลนบียงเลยนี่เราเยี่ยมเลยเอ้าดีกันนี่ดีบังก์เดินออกซีวีกันนี่บีโร่ดีบีโร่รู้ป่ะเป็นยังไงท่านชกจ้าไม่ได้การเลยชกจ้าจะมีดีบ่ดีโร่กันเนเน่เลยดีเลยเลยได้เลยบูดีเลยเลยนอกจากเนเน่เราซีวีกันเอ้าดีกันนี่ดีซีวีกันมาดีบีโร่กันดีแมกกาซีนเนี่ยดีสายเอเชีย เลนเนสอาชกเจ้าตัวเองโซเลมันเนี่ยอาการน้องก็ดีรอดูการกวาดเจ้าดีรอดีเนี่ยการนี่เลี้ยวได้มาเลยตัวตุ้ยนี่ตารุ่งโคตรมุจจ้าปาลาไดเนสกี้เจ้าบุราบาลาปุโนจิริกา บลีดีเพี้ยเดบานะคนอื่นๆบลีเพี้ยดาวย้อยเองเอริสายเสียละคนนี้ก็ตุบยอดาวิ without proof บางมาเด็ดเด็ดเท่าดามจีเวนเดี๋ยวโยฮอลีเรลุสบีโอพระบาทหลวงอาจารย์ก็สั่งเสพอ่ะพระรูปถูกดีรอดเน้นเน้นลิบล็อก Nalanda University was a second PC. Bhaktiya PG, a Taka Muslim conquest in India. India did Kulomo, doing a Muslim way of the Keda. The town they are good at them. It's a scene. By scholars in Yaza Piva. One of the reasons of the declining of Buddhism in India. In Yavid Vilum Buravada Kwepyok Shenha era Achangabhapsipa Yedava Wikipedia. The Persian Sura Irangubyo. Persian historian Mihachi Siras, Pashaga, Iranga, Damensia, Urava, the Yira, the Mohu, Pashaga, the Mensa, and the Yaga, Yire. In his chronicle, Lusa of Saunamene Babare, the Bakwat, the Pashan Baba, the Yura Bomopada, the Bakwat, Nasiri, and his Saum. Recorded the thousands of mangs aware. Bang! Tang Mong Yang of the Bhujiri, Nalana Degadurema, Misho Dakam. Bang Allah. The thousands of heretics, Tang Mong Yang of the Gampia Kare. A skill trying to beat. The uprooted the Buddhism. Buddha Baba, Amit Pyok of Lukyaha. Surah Ramayani, Sira. Bhajilu di Time Magazine Sai Siya. Bhama Yogi Vishibhulu Bhajam Vyavada. No? Here ya, Sebiyamya. Kulega Ubre Bhinya Shimya Pwe. Indanation, Outlone, Indanation, เจ้าอย่างเดียวนายชดเลี้ยลาบีรอเจ้าเช่นนี้เดี๋ยวเรียนทบทวนยี่ปัญญาตัวต่างหากเพื่อที่เรามาชีวุโลบารี